ନା କୋଉଠି ଗୋଟା ତ ବାଘ ରଖିନୁ, ସେ ସେପଟ ବାଟୁଟା ରଖି କହିଥିଲି ପରିକ୍ରମା ପାଇଁ ରଖିବା ପାଇଁ। ନାଇଁ, ଏଇଠି ଠାକୁର ବୁଲନ୍ତି, ବୁଲନ୍ତି, ସେଆକୁ ସଫା କରିଦେଇଛନ୍ତି। ଦ୍ରୌପଦୀ ଆର୍ତ୍ତତ୍ରାଣପରାୟଣ ସ ଭଗବାନ ନାରାୟଣ ମେ ଗତି। ବ୍ରହ୍ମାଣ୍ଡ କାଳಂ ଶିଶୁପାଳ କାଳಂ ଦାସୋ ବିଶାଳಂ ଯୁବତୀ କଟାଳಂ କସ୍ତୂରିମାଲಂ ବନମଲ୍ଲିମାଳಂ ଗୋପାଳ ବାଲಂ ଭଜ କାଳ କାଳଂ, ଗୋପାଳ ବାଲଂ ଭଜ କାଳ କାଳଂ, ଗୋପାଳ ବାଲଂ ଭଜ କାଳ କାଳಂ। ନମ ଦେବ୍ୟେ ମହାଦେବ୍ୟେ ଶିବାୟ ସତତଂ ନମୋ ନମ। ପ୍ରକୃତି ଭଦ୍ରାୟ ନିୟତଂ ପ୍ରଣତାସ୍ମତା। ଅଭୟବରଦାୟିନୀ ଧାତ୍ରୀ ଦେବ୍ୟେ ନଗସ୍ୟାଦି ନନାଗୋତ୍ରେଣ ନାନା ଶାଖା ଶାକୈକ ସମସ୍ତ ଶ୍ରଦ୍ଧାଳୁ ଭକ୍ତବୃନ୍ଦାନାं ସୁସ୍ୱମନଭୀଷ୍ଟ ଫଳ ପ୍ରାପ୍ତି କାମନୟା ଧାତ୍ରୀ ଅଭୟ ପାଦ ପଦ୍ମେ ଭକ୍ତି ପୁଷ୍ପାଞ୍ଜଳି ସମର୍ପୟାମି। ନମୋ ନମଃ। ଫୁଲଟିଏ ସମସ୍ତେ ଦେଇକରି ହରିବୋଲ।